መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ እቀድም፣ እግል እለ ሰዓት እለ ዱሉይ ለህለ አኽባር ቀበት ዐድ ወኻርጅ እቀድመኩም ቱ። ከእት ሰልፍ ለዐባይ አርእስ ለአኽባር። ኤረትርያ እት ኒጀር ልትሰርገል ለሀለ ፍንቱይ ወዕላት ትሻርክ ህሌት። ኩልየት ዕሉም እጅትማዕየት ጠለበተ አድሐረት። በራምጅ መአሰሳት ዘርእ ወንዋይ ሐብረ ለሀይብ። ኢራን ቀድየት እትፋቅየት ነወውየት እብ ሐዲስ ክምሰል ትገንሐ ሸርሐት። ዲብ ቀጠር ህድግ ሰላም አፍጋኒስታን ገብአ ሀላ። ዲብ ቱርክያ ምን ሐሽም PKK ዎሮት ቃእድ ቀተላ። ኤረትርያ እት ኒጀር ልትሰርገል ለሀላ ፍንቱይ ወዕላ ዲቡ ትሻርክ ህሌት። ፍንቱይ ወዕላ እትሓድ አፍሪቅያ ምን ዮም 4 እስክ 8 ዩንዮ እት ኒያሚ ኒጀር ልትሰርገል ለሀላ። እትሊ ወዕላ እሊ እብ ሳብት ወኪል ደውለት ኤረትርያ እት እትሓድ አፍሪቅያ ወመፈወድየት አፍሪቃ ሰፊር አርአያ ደስታ ለትመረሐ ልኡክ ኤረትርያ ሻርክ ሀላ። ለወዕላ እብ ዓመት ምን 4 እስክ 5 ዩንዮ ለገብአ ዕልብ 35 እጅትማዕ ርቱብ ተንፊዝየት ቤት ጎማት ውዘራእ ኻርጅየት አፍሪቅያ፣ እት ዮም 7 ዩንዮ ለገብአ ዕልብ 12 ወዕላ ፍንቱይ ሜርሐት ድወል አፍሪቃ፣ ክምሰልሁመ እት ዮም 8 ዩንዮ ለገብእ ወዕላ እትሓድ አትመቃርሖት እትሓድ አፍሪቅያ መንጠቀት ወሙነዘመት ሸምል ቱ። እተ ምን 4 እስክ 5 ዩልዮ እተ ለገብእ ወዕላ ቤት ጎማት ውዘራእ ኻርጅየት እብ ፍንቱይ እግል ለትአንበት ሰነት 2010 ለገብእ ወዕላ ርቱብ ሜርሐት ድወል አፍሪቅያ ለልትቀደም፣ ክምሰል ክፋል ዓም አትሓያስ ናይለ እትሓድ ህድግ እት አትሓያስ ሸክል እት መፋሀመት በጽሐ። እምበል እሊ፣ እግል ፈዓልየት ዕዳጋ ሑር ቃረት አፍሪቅያ ለታብዕ መክተብ እዳረት እት ጋና እግል ልትሐር ትቀረረ። ዕልብ 12 ወዕላ ፍንቱይ ሜርሐት ድወል አፍሪቃ ዮም እት ሳዖታት ሐቆ አዝህር ትከሰተ። እት መዲነት ዐዲ ቀይሕ ለትትረከብ ኩልየት እዳረት ረአስማል ወዕሉም እጅትማዕየት ዮም 6 ጁላይ 523 ጠለበት አድሐረት። ለእብ 17 መጃል ድራሰቶም ለአትመመው ጠለበት 251 እብ ዲግሪ ወ272 ሄኒ እብ ዲፕሎም ደሐረው። ዲንላ ኮሌጅ ዶክተር እስቲፋኖስ ሀይለ ማርያም እተ ለአስመዐ ከሊመት፣ እግል ለደሐረው ወዋልዴን አሰናይኩም ሐቆ ለቤላ፣ ሩእየት ለኩልየት ዲብ ኤረትርያ ወመንጠቀትነ ለሔሰት መቅደረት ኩልየት እንዴ ገብአት፣ እት መጠንያይ እዳረት ረአስማል ወዕሉም እጅትማዕየት ዶራ እግል ትቀድም ክምሰልቱ ሸርሐ። ለኩልየት መቅደረት አዳም እግል ተዓቤ ትሸቄ ክምሰል ህሌት ለሸርሐ ዶክተር እስቲፋኖስ፣ እትለ መደት እለ ዓመተን 30 ሙደርሲን ሰብዕ ምኖም እግል ዶክቶራ እት ለትፈናተ ድወል እንዴ ጌሰው ደርሶ ክምሰል ህለው ሸርሐ። ወዚረት ሲያሐት አስካሉ መንቆሬዎስ እብ ጀህታ፣ አሳስ ኩሉ መትቀዳም ተዕሊም ክምሰልቱ፣ እብ ፈዛዐት ዶል ልትለሄኒ ዝያድ ክምሰል ለአወቀ እንዴ ዘክረት፣ ምን መባድእ መሕበራይ ዐድል እንዴ ትበገሰት፣ ድራሰት እት ኩሉ መዋጥን እብ ለሀ እግል ትትሀየብ፣ አምር ወዐማር ዐድ እብ ናይ ቀበትነ መቅደረት እግል ልትመረሕ ለተበዕናሀ ገበይ ክል ሰነት ነቲጀታ ትትረአ ክምሰል ህሌት ሸርሐት። ወኪል ለደሐረው እብ ጀህቱ፣ እበ እሉ ረክበው መጃል ተዕሊም እት በራምጅ ብናእ ወጠን ወዐማር ሄኒ እብ ፍንቱይ እብ መትሰባል ክምሰል ከድሞ ሸርሐ። ኩልየት እዳረት ረአስማል ወዕሉም እጅትማዕየት ዮም ዓመት እተ እሉ ወዴት 12 ዐደት መድሐራት ድራሰቶም ለአትመመው እብ መጃላት ትጃረት ወእዳረት ረአስማል ወዕሉም እጅትማዕየት፣ እዳረት ሸዐብ፣ ባንከት፣ እዳረት ሲያሐት ወሆቴላት፣ ጽብጠት ሕሳብ፣ ብሂጋ እንግሊዝ፣ አገግየት ኤረትርያ ወአምር ክቱብ፣ ጆግራፍየት፣ ታሪክ፣ ሰሓፈት፣ ቃኑን፣ ሲያሰት ወእድንያይ ዕላቃት ለደርሰው ቶም። እለ ኩልየት እተ ለሐልፈ 10 ሰነት ዝያድ 80,000 ጠለበት እብ አወላይ ወካልኣይ ዲግሪ ወእብ ዲፕሎም ወሰርቲፊኬት አድሐረት። እለ ኩልየት እተ ለሐልፈ 10 ሰነት ዝያድ 80,000 ጠለበት ክምሰል አድሐረት ለልትአመር ቱ። መፍርየት ወመትነፈዐት ዱቅሪ ገጽ ድሕድ እንዴ ገብአው፣ ዐውል እተይ ሐርስ እግል ልረክዝ ለፈግረ በርናምጅ እግል ልትደቀብ፣ ምን ደገጊት ለአነብት ወራታት ልትሰርገል ክምሰል ሀላ፣ መአሰሰት ዘርእ ወንዋይ አትአመረት። ሀደፍ ናይለ አግቡይ እሊ፣ ዲብ ዐውል ልትረአ ለሀላ ቀላእ እንዴ ትሸነከ፣ መፍርየት ፍረ ተዕበቶም እግል ልርከቦ፣ መትነፈዐት ሄኒ እብ ዐውል ራትዕ እግል ልትነፈዖ ክምሰልቱ ለመአሰሰት እብ ተውሳክ ሐበረት። እለ እበ ከስስ መመቅረሓይ ሽቁል መአሰሰት ሜጀር ክብረአብ አብርሃም ዲብ ሀበዩ ሸርሕ፣ ሰዳይት መፍርየት ላቶም ጀሃት እብ ዓመት ሐረስቶት ወንዋይ ለረሽዶ ሄኒ እብ ፍንቲት አሳሲ ሰበት ቱ፣ ሕኩመት እግል አትናያቶም ለለትሐዘ ዘርእ፣ ሽፍር፣ ድድ ባልዒን፣ መታብዐት ዓፍየት ንዋይ፣ እተዮም ዲብ ዐዳገ ለለበጽሖ እቡ ከደማት መዋሰላት ወብዕድ እብላ እተ ክምሰልሁመ ሰዳይት ሐርስ ወአተዮቱ እቱ ለሸቀ ማሽነሪ እብ ዐውል ራትዕ እግል ልግበእ እግሎም እንቡት ክምሰል ሀለ አብርሃ። ንዋይ እብ ዐውል ራትዕ ዲብ መትነፈዐት እግል ልብጸሕ ለትነሰአት ምስዳር እበ ከስስ ሜጀር ክብረአብ ሐረስቶት አው ንዋይ ለረሽዶ ዲብ መአሰሳት ዘርእ ወንዋይ እግል ለአዝቡ፣ ኖሶም ዱቅሪ እግል ለአዝቡ ሐቆ ሐረው ሄኒ እበ ለትሐደደ እግሎም ዐውል ዱቅሪ እግል ልቀድሞ ወእሊ እግል ልሰርግሎ ሕኩመት ከደማት መዋሰላት እብለሃ እግል ቲደ እግሎም ክምሰልቱ እንደ ሸርሐ፣ ምን እሊ በራ ዲብ ዐዳገ መሻክል ዲብ ወዴ ለጸንሐ ምስዳር ቃኑንየት ክምሰል ትትነሰእ እቱ አፍሀመ። አሳሲ ሐል እግል ልምጸእ ዲብ ንዋይ ንስእት ለህሌት ምስዳር ዲብ ሐምለ ወፈዋክህ ወስጋ ወፍገሪቱ እግል ተአተላሌ ክምሰልቱ እንደ ሐበረ፣ ሜጀር ክብረአብ ዐባይ አላት አክቤ ወሸቅየት መአሰሳት ገሌ ዳለያ ወገሌ ሄኒ ዲብ መዳሊት ለህለያ ክምሰል ህለያ እንደ ሸርሐ፣ ምስል ቴለል ወወቅት እበ ለገይስ አግቡይ ልትሰርገል ለሀለ ሽቁል ክምሰልቱ ወሐረስቶት ለሔሰ ሕርያን ክምሰል ረክቦ እግል ልግብኦ እግል ልትሸቀ ክምሰልቱ አፍሀመ። መመቅረሐ ሽቁል መአሰሰት ዘርእ ወንዋይ ሜጀር ክብረአብ አብርሃ ዲብ ደንጎባ፣ እሊ እግል ልግባእ እብ አሳስለ ሕኩመት ለአፍገረቱ መምርሕ ወሽሩጣት ሰለስ ነፈር ወዎሮት አሚን ዓም ለበን ልጃን ለተሐረያ ክምሰል ህለያ እንደ ሐበረ፣ ለበርናምጅ እግል ልትዓወት ለልጃን ወብዕዳም ጀሃት ሕኩመት መስኡልየት እበ ለተረፍዕ ገበይ እግል ልክደሞ ክምሰልቱ ወደሐ። እት እዳረት ደዋሒ ሙደየት ግንዳዕ ነዳፈት ድዋር እግል አድመኖት ወዓፍየት መዋጥኒን እግል ሕፍዘት ገብእ ለሀለ ሽቁል እብ ሓለት ሰኔት ልተላለ ክምሰል ሀለ መስኡል ከደማት ዓፍየት እተ ሙዴርየት ነርስ መኮንን ገብረ መድህን ሐበረ። ነርስ መኮንን ለሐበረ እግል እሉ ሸቁ ሀለው ሸቁል እግል ቀየሞት ምስል ስካን ጋሕቴላይ እተ እሉ ወዳ እጅትማዕ ቱ። ሀደፍ ለእጅትማዕ እብ ሰበብ ንቃስ ነዳፈት እግል ልትረአ ለቀድር ሕማማት እግል ዳፍዖት ክምሰልቱ ለሐበረ ነርስ መኮንን፣ እተ ታርፍ ለሀለ እዳራት ክምሰል ለአተላለ ሸርሐ። እት እዳረት ደዋይሕ መትከል አቤትመ ሕድ ለሸበ ንሻጣት ክምሰል ገብአ ወኪል ኤሪና ሐበረ። ኸበር እስትሽሃድ። እት እዳረት እቅሊም ዐንሰበ ሙዲር ዓም ቅስም ሐርስ ወአራዲ እንደ ገብአ ከድም ለጸንሐ አሰይድ ባህታ ቴድሮስ፣ እብ አመተ አለቡ ሕማም እት ዮም 7 ዩልዮ እብ ሕማም እት 67 ምን ዕምሩ ትርሐመ። ቀደም ሕርየት እግል 18 ሰነት እብ ለትፈናተ ምህናት ሐርስ ክምሰል ሸቃላይ ወሜርሓይ ሽቁል ለከድመ አሰይድ ባህታ ቴድሮስ፣ ሐቆ ሕርየት ምን ሰነት 1991 አስክ ሰነት 2000 መስኡል ፈርዕ ርዝቅ አራዲ እቅሊም ጋሽ በርካ፣ ምን ሰነት 2000 አስክ ሰነት 2002 መስኡል ፈርዕ ውዛረት ሐርስ እቅሊም ግብለት፣ ምን ሰነት 2013 አስክ ሰነት 2017 ሙዲር ዓም ቅስም ሐርስ ወአራዲ እቅሊም ጋሽ በርካ፣ ምን ወርሕ ጀንወሪ ሰነት 2018 አስክ አምዕለ ወፋቱ ሄኒ፣ እት እዳረት እቅሊም ዐንሰበ ሙዲር ዓም ቅስም ሐርስ ወአራዲ እንደ ገብአ ከድም ለጸንሐ ቱ። አሰይድ ባህታ ቴድሮስ በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ፈጅር ዮም 8 ዩልዮ ሰር ምዕል እት መቅበረት ጸጸራት አስመራ እግል ትግበእ ቱ። እዳረት እቅሊም ዐንሰበ እብ ወፋት ገዲም ሙናድል ገዲም፣ ዐፍወን፣ እዳረት እቅሊም ዐንሰበ እብ ወፋት ገዲም ነፈራ አሰይድ ባህታ ቴድሮስ ለትሰመዐ ሐዘን ዲብ ሸርሕ፣ እግል ዓኢለቱ ወመሻቂቱ ኤማን ወሰብር ለሀበኩም ትብል። ዲብ አክባር ካርጅ እግል ንትዓደ። ኢራን ቀድየት እትፋቅየት ነወዊ ቅያስ ፈርያት ዩራንዩም እግል አንቀሶት እት ሰነት 2015 ምስል ድቁባት ድወል ለፈረመተ እትፋቅየት እብ ሰር እግል ተአብጥረ ለወቅት ክምሰል ተማ ተአመረት። ለዐድ እተ እትፋቅ ለፈረመያ ድወል ኤውሮጳ ለእትፋቅ እግል ለአንግፋ ንትሐረከ ክምሰል ኢሀለያ እት ሸርሕ ቅያስ ጠውሮት ዩራንዩም እግል ተአዚድ ክምሰልታ ዮም 7 ዩንዮ ሕብርት ህሌት። ምን ሐረስ እሊ ፈዓልየት ናይለ እትፋቅ እት ብቆት ትትካረ ክምሰል ህሌት ዔማታት አክባር ሸርሐያ። ምናተ ኢራን ሀደፍ ጠወሮት ዩራንዩም አድመኖት ጣቀት እንዲኮን ወራታት ነወዊ ክምሰል ኢኮን እት እምርት ህሌት። ለቀደም 4 ሰነት ለትበጽሐት እትፋቅየት ኢራን በርናምጅ ነወዊ እግል ተአትካርም እት ረአሰ ቅሩር ለዐለ መነዕ ሄኒ እግል ልትረፈዕ ለልብል ልትረከብ እቱ። እተ እትፋቅየት ለፈረመያ ወምስል ኢራን ሰኔት ሸራከት ትጃረት ለበን ድወል ኤውሮጳመ ለእትፋቅየት ደማን እግል ለሀለ እላ ለልብል ምንማ ሀላ፣ እግል አንገፎታ ተረተን ክምሰል ይአግደያ ሰብ መዝ ኢራን ሐብሮ። አሜሪካ ወሐሽም ሙሰላሕ ጣሊባን መሻክል አፍጋኒስታን እግል ለአትካርም ሳብዓይ ህድግ እት ቀጠር አንበተው። እተ ዮም 7 ዩንዮ ለትከሰተ ወእግል ክልኤ አምዕል ለአተላሌ ህድግ ምን ልውሕድ እት ፈዓልየት ናይላ ቀደም እላ ለትከሰተት ስታት እግል ሰርገሎት እት መፋሀመት እግል ልብጽሖ መስኢት ገብእ እቶም። ክልኢቶም ለጀሃት ቀደም እላ እተ ለወደዉ ሕድ ለሸብህ ህድግ ጄሽ አሜሪካ እት ቀበት 18 ወርሕ ምን አፍጋኒስታን እግል ልፍገር ሐቆ ህዬ እትፋቅየት ሰላም እግል ትትፈረም ክምሰል አተፋቀው ተቃሪር ሸርሖ። እብሊ ገብእ ለሀለ ህድግ ትሉሉይ መሻክል ዐስከርየት ወስያሰት እብ ሰላም ባልሖት አስክ ለመጽእ ወርሕ ሰብተምበር እት ናይ ደንጎበ እትፋቅ እግል ልትበጸሕ ክምሰል ልትቀደር አሜሪካ መስኢታ ትሸርሕ ህሌት። ምናተ እት ትደቀብ ትመጽእ ለህሌት ኢመስኩበት አፍጋኒስታን እብ ቀሊሉ ልትሀወን ክምሰል ኢመስል እግለ ጋሪት ምን ቅሩብ ለታብዖ ጀሃት ለሐብሮ። እሊ ክእነ ዲብ ሀለ ዮም 7 ዩንዮ እት አፍጋኒስታን ዲብ እቅሊም ቃዝኒ እበ ለጀረ ህጁም ቆንብለት እብ ሑድ 14 ነፈር ክምሰል ትቀተለው ትሸርሐ። እብለ ሐረከት ጣሊባን መስኡልየቱ ለራፍዐት ለህሌት ዝያድ 180 ነፈር ክምሰል ተሓከረው ለልሐብሮ መተቅብለት ዕልብ ላትቀተለው ምን እሊ ለትዘከረ እግል ሊዚድ ክምሰል ቀድር ወግም ሃይባም ህለው። እት ዮም 5 ዩንዮ እት ቅብለታይ አፍጋኒስታን እበ ለጀረ ህጁም ሞርታር እብ ሑድ 14 ነፈር ክምሰል ትቀተለው ልትፈቀድ። ጄሽ ትርክ ኦሮት ምን ውቁላም ቃደት ስሉሓም ሕዝብ ሸቃለ ኩርዲስታን በህለት PKK ክምሰል ትቀተለ አትአመረ። ለውቁል ቃይድ እትለን ለሐልፈየ ክልኤ አምዕል ምስል ቅብለታይ ዒራቅ እተ ለለትሓድድ ድዋራት ለገብአ ዐመልያት ክምሰል ትቀተላቱ ጄሽ ትርክ ለሐብር ለሀላ። ምናተ ለቀትል እበ ከስስ እብ ጀሀት ለሐሽም ሙሰላሕ ልግበእ ወብዕዳም ዔማታት ሑር አስክ እለ ለትረከበት ሐብሬ ኢሀሌት። እተ ዐመልየት ዐስሮታት ስሉሓም ሕዝብ ሸቃለ ኩርዲስታን ክምሰል ትቀተለው ለሸርሐ ጄሽ ትርክ፣ ለዐመልየት እግል ተአተላሌ ክምሰልቱ እት እሙር ሀላ። እት ፍንጌ ጄሽ ሕኩመት ትርክ ወለ ስሉሓም እግል ዝያድ 30 ሰነት እበ ለአተላለ ነዓር ዝያድ 4000 ነፈር ክምሰል ትቀተለው ተቃሪር ለአፍህሞ። ሓይሳም መተቅብለትና አኽባር ዲብላ ተማ።